କଥାବାର୍ତ୍ତା ଅଛି ନା ମାରାମାରି ମାରାମାରି କଣ ପାଇଁ ଓକିଲ ରନ୍ଦା କରୁଛନ୍ତି ମାରାମାରି ଗୋଟେ କଣ ମାରାମାରି ଗୋଟେ କଣ କଥାବାର୍ତ୍ତା ଅଛି ନା ମାରାମାରି କଥାବାର୍ତ୍ତା ଅଛି ମାରାମାରି କଣ ପାଇଁ ଓକିଲ ଧନ୍ଦା କରୁଛନ୍ତି ମାରାମାରି ଗୋଟେ କଣ ମାରାମାରି ଗୋଟେ କଣ ଆମେ ଦେଖି ପୁଅ ଏଠି ରହନ୍ତି ନାହିଁ ଫଳ ସାଇନ୍ ହେଇକରି କୋର୍ଟରେ ଜମା ହେଇଛି ଘର ଭାଙ୍ଗିଛି 3 ମହଲା ବିଲ୍ଡିଂ ଭାଙ୍ଗା କରାଇଛି थाना चलो थाना चलो रात चले जिला रंगपुर बाजार है चलो थाना चलो गोड़े पिट जे आमे ठेली किना हटाउछु तंटे चिपुची एई ना देखि ना तो हां सब लोग देखि छन एठा मोय करबे ना थाना मना चलाबी थाना ए एरा तो थोड़े एरा तो एरा थाना चलाबे संगे फेर चलो थाना चलो साला का टाइम में वो साहाଯ୍य करजो थोड़ो साहाଯ୍य करजो आपण जानते